ሰኒ ወዐላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ ናይ እለ ሰዓት አክባር ለቀድም እግልኩም አድም ሳልሕ ሐሪሽ አና። ከእሰልፍ እበ ዐበይ ርእሱ። ዮም እበ ገብአ ፍሑሳት ላቦራቶሪ 42 መዋጥኒን ኮሮና ቫይረስ ጸንሐቶም። እት ምዴርየት ቅሮራ መትመዳድ ፍድኢት 99 ምእታይት ክምሰል በጽሐት ሸርሐ። አቅሊም ግብለት ዛህረት ሕማም ጥጋዕ እት ተደሀረት ደረጀት አትከሬት። ምን አክባር ካርጅ፣ ምያንማር መጅልስ ቅራን ለቀረረዩ ይማም እዝን ጽምት ልትሀየብ። አውስትራልያ እብ ሰበብ እሳት ሸዐብ ምግዓዝ ትገንሑ። እትሓድ አውሮፓ እቅትሳዱ እብ 6.8 ምእታይት ለሀለ። ምን አርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። ዮም 3 ፌብርዋሪ ዲብ መራክዝ ክልኩል አቃሊም ጋሽ ባርካ፣ ዐንሰባ፣ ግብለት በሐር ቀያሕ፣ ቅብለት በሐር ቀያሕ ወምግብ እበ ለገብአ ፍሑሳት ላቦራቶሪ 42 መዋጥኒን ኮሮና ቫይረስ ክምሰል ጸንሐ ዲቦም ተአከደ። ምን እሎም ለ26 ዲብ መራክዝ ክልኩል አቅሊም ጋሽ ባርካ እሊ በህለት 11 ዲብ ሽላሎ፣ ሰቦዕ ዲብ አዴበራ፣ ሰለስ ዲብ ገሉጅ፣ ክልኦት ዲብ ባርንቶ፣ ክልኦት ዲብ ተሰነይ፣ ኦሮት ዲብ ዐሊ ግድር፣ 12 ህዬ ዲብ መራክዝ ክልኩል ከረን አቅሊም ዐንሰባ፣ ሰለስ ዲብ መርከዝ ክልኩል አቅሊም ግብለት በሐር ቀያሕ በህለት ኦሮት ዲብ ጢዖ ወክልኦት ዲብ አፋምቦ፣ ኦሮት ዲብ መርከዝ ክልኩል ግንዳዕ አቅሊም ቅብለት በሐር ቀያሕ፣ ኦሮት ህዬ ዲብ መርከዝ ክልኩል አስመረ አቅሊም ምግብ እብ ለገብአ ፍሑሳት ቱ ሕማሞም ለተአከደ። እሊ ክእነ ዲብ እንቱ፣ 20 ዲብ አቅሊም ጋሽ ባርካ፣ ስስ ህዬ ዲብ አቅሊም ምግብ፣ እብ ዓመት 26 ዲብ እስብዳልያት ለተትሐዘ መራዐየት ትገብእ እግሎም ለጸንሐት መዋጥኒን እንዴ ሐየው እስክ መሳክቦም ሱርሃም ህለው። እብ አሳስ እሊ፣ እብ ዓመት ዲብ ኤረትርያ ዕልብ ናይላ እብ ኮሮና ቫይረስ ለጸበጠው መዋጥኒን እስክ እለ ዮም 2309 ባጽሕ ሀላ። 1683 ምን እሎም እንዴ ሐየው ለትሳርሐው፣ ሰቦዕ ለሞተው፣ 619 ህዬ ልሳዕ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት፣ 3 ፌብርዋሪ ሰነት 2021። እት ምዴርየት ቅሮራ፣ ጣቀት ጸሓይ ምን ዳሌት ወአላትመ ሰበት ወጀዳ፣ ከደማት ዓፍየት እብ ዓመት መትመዳድ ፍድኢት ህዬ እብ ፍንቱይ 99 ምእታይት ክምሰል በጽሐ ተሐበራ። ተፋሲል እሊ ከበር ምን ስሌማን እስማን ዐቤ ልተላሌ። እት ሙዴርየት ቅሮራ መትመዳድ ወበቃዐት መአሰሳት ዓፍየት እግል አድመኖት እበ ገብአት ፊራሮ፣ እት ረይም ብሩር ለትበነያ ንቃጥ ዓፍየትመ እንዴ ኢተርፈ፣ ደዋህን እግል ልከዝነ እባ ለተአተቅድረን ጣቀት ጸሓይ ሰበት ትወተደት እተን፣ መትመዳድ ፍድኢት 99 ምእታይት ክምሰል በጽሐት ሸርሐ። መስኡል ከደማት ዓፍየት ዲብለ ሙዴርየት ነርስ በረኸት ሀብተጽዮን እግል ኤሪና ዲበ ለሀበየ ሐብሬ፣ ድድ ሰማን ሕማማት ክታበት ንዝምት ክምሰል ትትሀየብ፣ ምስለ እብ ደረጀት ወጠን እብ መጆብ ፊራሮ ለገብእ በርናምጅ እንዴ ትወሰከ ህዬ፣ እብ ነቃስ ፍድኢት ለመጽእ ሕማማት ዲብ ራቀቦት ሐዞት ዐባይ ለአገደ ክምሰል ሀላ አፍሀማ። ሸዐብ ምን ቅሩብ ከደማት ዓፍየት እግል ልርከብ እበ ገብእ ለዐለ ጅህድ፣ እት ድገ ቅሮራ መርከዝ ዓፍየት ሐዲስ እንዴ ትበና፣ ክድመት ለሀይብ ክምሰል ሀላ፣ መርከዝ ዓፍየት እመህሚመ እግል አርሐቦት ወጠወሮት ህዬ ልትከደም እቱ ክምሰል ሀላ ለወደሐ ነርስ በረኸት፣ ናይ ፍሑስ አላት አሳሲ ወብዕድ ዐፍሽ ርኩብ ሰበት ሀላ፣ አስክ እስብዳልያት አፍዐበት ወከረን ልትነደኦ ለዐለው ሐማይም ገይሶ ክምሰል ኢሀለው አብርሃ። ነርስ በረኸት እት ደንጎበ፣ ክም ፍገሪት ናይላ ገብእ ለጸንሐ ተዕቢኣት፣ እብ ሰበብ ዓዳት ድንጉር ዲብ ዐመሲ ወአጀኒት ጀረ ለዐለ መሻክል ዓፍየት ወሞት ዲብ ባሕ ክምሰል ትከረ ዲብ ለሐብር፣ እት ራዐዮት ቀደም ወሐቆ ወሊድ ተቅይር ርኡይ መጽእ ክምሰል ሀላ፣ እብ ሰበብ ኢነዳፈት ሳድፍ ለዐለ ሕማማት እግል ራቀቦት ለአመመ በርናምጅ፣ ሙጅተመዕ ለመርሖ ነዳፈት ድዋር መትመዳዱ 75 ምእታይት ባጽሕ ክምሰል ሀላ ሐበራ። እት አቅሊም ግብለት እተ ሐልፈያ ሐምስ ሰነት ዛሂረት ሕማም ጥጋዕ እግል ራቀቦት ለገብአ ሽቅል ሕበር፣ ፍገሪት ሰኔት ትትረከብ ምኑ ክምሰል ህሌት ተሐበራ። ሙሰ መንደር ዝያደት ተፋሲል ብጎሩ። እት አቅሊም ግብለት እተ ለሐልፈየ ሐምስ ሰነት እበ ለትነስአ ናይ መዳፍዐት ምስዳራት ዛሂረት ሕማም ጽጋዕ እተ ለትደሀረት ደረጀተ ክምሰል ትከሬት፣ እት ፈሬዕ ውዛረት ዓፍየት መስኡል ውሕደት መዳፍዐት ሕማም ጽጋዕ አሰይድ ምክኤል ሀብተማርያም ሸርሐ። አሰይድ ምክኤል እግል ኤሬና እተ ለሀበየ ሐብሬ፣ ለዐበ አስባብ ሕማም ጽጋዕ እንደ ከረዕከ እግለ ሕማም እግል ትራቅብ እበ ለገብአ ወራታት ሰኒ፣ እት ሰነት 2020 ዐደድ ሐማይም ምስለ ናይ ሰነት 2019 እት ልትመጣወር፣ እብ 19 ምእታይት ክምሰል ናቅሳ፣ እብ ሰበብ ጽጋዕ ዐደድ ለትሳድፍ ለዐለት ሞት ህዬ ዲብ ባሕ ክምሰል ትከሬት አፍሀማ። እት ሰነት 2020 ዲብ 106 ደገጊት ሐናኒት ለቀትል አስማም ክምሰል ትረሸሻ፣ ዲብ ምድር ጫጮት ለነብሮ መዋጥኒን ህዬ 420,000 ላሙስያት ክምሰል ትወዘዐ ዲቦም፣ ዲብ ኩሉ ለምዴርያት ለአቅሊም ወራታት ነዳፈት ቀነብያት እብ ዋጅብ ክምሰል ሰርገለ ክምሰሌሁመ፣ ፈሀም ሸዐብ ዲብ ሕማም እግል ሊዚድ ተዕቢኣት ክምሰል ገብአ እሊ ህዬ፣ ዲብ ጋብሆት ሕማም ጽጋዕ ሐዞት ውቅል ክምሰል ዐለት እግሉ አሰይድ ምክኤል እብ ተውሳክ ሐበረ። እምበል እሊመ፣ ሕማም ጽጋዕ ለመስል ሕማም ከርፈስ እተ ለሐልፈየ ክልኤ ሰነት ዲብ መንደፈራ እብ ሸክል ገሽለት ሰበት አስሐበበ፣ እግል ራቀቦቱ እበ ለገብአ ካድም ሐን መራቀበት ክምሰል አተአከደ። ሻፍግ ብሑሳት ወደዋ ለሕማም እግል ትጋቢህ ምነ ልትነሰእ እግደ ምስዳራት ቶም ለቤለ አሰይድ ምክኤል፣ ዲብ ብሩር ረዪም እንደ ኢተርፍ እብ ወካይል ዓፍየት ደገጊት ሻፍግ ከደማት ፍሑሳት ወዳወዮት ክምሰል ልትሀየብ፣ እሊ ህዬ ለሕማም እግል ተአብዴ እተ ገብእ ለሀላ ጅህድ ለቡታ ሐዞት እብ ቀላል ክምሰል ኢትትርኤ ወድሐ። ዲብ ፈሬዕ ውዛረት ዓፍየት አቅሊም ግብለት መስኡል ውሕደት መዳፍዐት ሕማም ጽጋዕ አሰይድ ምክኤል ሀብተማርያም ዲብ ደንጎባ፣ መረድ ጽጋዕ እግል ልብዴ ኩሉ አጅህዘት ሕኩመት እብ ፍንቲት ህዬ እዳራት ለርእዉ ለህለው ካድም ወነስኡ ለህለው ምስዳራት ዲብ ለሐምድ እተ መጽእ ወክድመ፣ ተአትሐዘዮት ላሙስያት እግል አደቃብ ወነዳፈት እግል ትትለመድ ወቀዮም እግል ለአደቅቦ ፋና። ነሐምደከ ሙሰ መሐመድ አድም። እት ምዴርየት ምግብ ደንካልያ እዳረት ደዋይሕ እዲ ለትረአ ዕሽል አንበጣ እግል ልብዴ፣ እብ ሸዐብ ወቅዋት ድፋዕ ንዙም ሽቅል ገብእ ክምሰል ሀላ ተአመረ። እብ አሳስ ሐብሬ መክተብ ውዛረት ሐርስ አቅሊም ግብለት በሐር ቀያሕ፣ ዲብ ዮም 2 ፌብርዋሪ ለትረአ ዕሽል አንበጣ፣ ሸዐብ አጊድ ሰበት ሐበረ እቡ፣ እንዴ ኢነፍር እግል ልብዴ ጅህድ ትሩድ ክምሰል ገብአ ተአመረ። እሊ ቅያስ 30 ሄክታር ለገልበበ ዕሽል አንበጣ እግል ጋብሆት፣ ክልኤ መኪነት ወብዞሕ አዳም ለረሽርሽ እቡ አላት እንዴ ትከስአ፣ ጸገም ሰኒ ልትሰርገል ክምሰል ሀላ ወኪል ኤሪና ምን አካን ሐበረ። ቀደም እላመ እተ ሐልፈ አምዔላት ቅሩብ፣ ዲብ ለትፈናተ ድዋራት አቅሊም ጋሽ ባርካ ወቅብለት በሐር ቀያሕ እሊ ለመስል ወራር አንበጣ ሰቦት፣ እብ ደቅብ መሻረከት ሸዐብ ወቅዋት ድፋዕ ሐን መራቀበት ክምሰል አተ ለልትፈቀድ ቱ። እት ምዴርየት አፍዐበት እዳረት ደዋይሕ ጋድም ሐሊብ ለሀላ መሐገዝ ማይ ሲቶ አዳም ወንዋይ እግል ልርሄ፣ እዳረት አቅሊም ቅብለት በሐር ቀያሕ ምስል ሰብ ሽርከት ዐማር ወሸዐብ ዲብ ትትሳዴ ትወድዩ ለህሌት ጸገም ፍገሪት ሰኔት ትትረከብ ምኑ ክምሰል ህሌት ሸርሐ። ምን ስካን ጋድም ሐሊብ ኤሪና ለአትሃጌተን አንሳት፣ እተ ሐልፈ አውካድ ማይ እግል ሊረዳ ለትዕባሁ ለዐለያ ቀሊል ክምሰል ኢኮን ዲብ ሸርሐ፣ ዲብ ቀበት ድጌሀን ለአትሸቀ እግለን መርከዝ ማይ ሲቶ ምኑ፣ ምን ቅሩብ ማይ ጽሩይ እግል ልስተው ሰበት ቀድረው፣ ምን ወሪድ ማይ ወተዕበቱ ክምሰል አባረያ ሐበረያ። ህተን እንደ አትለያ መድረሰት ሰበት በኔት እግሎም፣ አዋልድ ነኣይሽ ምን ቅሩብ እግል ልድረሳ ወለዐበይመ በርናምጅ ምህሮ ዐበይ እግል ልታብዓ ወቅዌት እግል ለአብድያ ልትሸቄ ክምሰል ጸንሐ ወሀላ ወክም ፍገሪቱ ህዬ እንደ ደርሰያ ሸዐበን ለአደርሰ ለህለያ መሰል ሰኔት ላተን አንሳት ዲብ ቀበተን ክምሰል ህለያ አፍሀመያ። መናፍዕት መትከምካም ብዞሕ ቱ ለቤለያ ሃይበት ረአይ፣ ፈድለ ዱሉይ እግለን ለሀላ ክዳማት ዓፍየት ዲብ ወክድ ዕምስነ ምን ገብእ ወወሊድ ሳድፈን ለዐለት ብቆት ሞት ክምሰል ጄቀቀት ምነን ወሕማማት ብዕድመ ሰኒ ክምሰል ናቅሳ ሸርሐያ። መስኡል ዳሕየት ጋድም ሐሊብ አሰይድ መሐመድ ዐሊ ሳልም እብ ጀሀቱ፣ አሳስ ናይላ ዲበ ዳሕየት ማጽእ ለሀለ ተጠውራት መትከምካም ደገጊት ክምሰልቱ ዲብ ሸርሕ፣ ብኑይ እግሎም ለሀላ ክዳማት ተዕሊም፣ ዓፍየት ወማይ ህዬ ዲብ መናበረቶም መስኩበት እምጽእ እግሎም ክምሰል ሀላ ወድሐ። ሓይሳም መተቅብለትና እግል ሐቆለ መትዐደይት እብ አክባር ካርጅ እግል አቅብለኩም ቱ። አክባር ካርጅ ሚያንማር። መጅልስ ቅራን ለአቀረርዩ ሐዝር እዝን ጽምት ትትሀየቡ ክምሰል ህሌት ሸርሐ። መጅልስ ቅራን እት ዮም 1 ፌብርዋሪ ዲብ ሚያንማር ለገብአ እንቅላብ እግል ልንከር እብ ብሪጣንያ ለአትቀደመ ይማም ክምሰል ኢተዐወታቱ ሸርሕ ለሀላ። እግለ ይማም አዕዳእ ድወል መጅልስ ቅራን ላተን ሩስያ ወቻይና ለበንቱ ሐቅ ሶት በህለት ቪቶ እንደ ትነፈዐያ ክምሰል ነክረያሁ ለወድሐ ተቅሪር፣ መጅልስ አምን ለቀድየት ዝያድ እግል ልናቅሽ ዲባ ክምሰልቱ አፍሀማ። ለብሪጣንያ ቀደመቱ ይማም ዴሽ ሚያንማር ዲብ ሐብስ ኡቱዮም ለሀላ ርኢሰት ሕክም ሸዕቢ ሚያንማር ለዐለት ኦንግ ሳን ሱቺ ለብእቶም ወቁላም ሰብ ሰልጠት እብ ሸፋግ እግል ለአቱቆም ለጠልብ ቱ። እምበል እሊማ፣ ለይማም ዲብ ሚያንማር እውጅት ለህሌት እግል ሐተ ሰነት ለትጸንሕ ሓለት ብጽዓ እግል ትትረፈዕ፣ ለደውለት ህዬ እምበል ሽሩጥ ብዕድ ዲብ ሕክም ሸዐብ እግል ተአቅብል ለልብል ንቃጥ ክምሰል ብዲቡመ ልትሸራሕ። ሩስየ ወቻይና ቀድየት ሚያንማር መፋሀመት ዋስዐት ክምሰል ለአትሐዝያ ዲብ ለሐብራ፣ እግለ ይማም ክምሰል ረፍደያሁ ልትሸረሕ ሀላ። ዲብ ሚያንማር ዲብ ወሬሕ ኖቨምበር ሰነት 2020 ሐቆለ ገብአ ሕርያን ሸዐብ እት ፍንጌላ እብ ኦንግ ሳንግ ሱቺ ለትትመራሕ ለዐለት ሕኩመት ወዴሽ ለጸንሐ አከይ መቅሬሕ ዲብ ልትኬለም መጽእ ክምሰል ጸንሐ ተቃሪር ለአክድ። እላ ዲብላ ደውለት ክልቀት ለህሌት ኢመስኩበት ዴሽ ወስያሰታ፣ መናበረት ሸዐብ ዝያደት ለአትሐምርግ ክምሰልታመ ስያሲይን ለሐብሮ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ለእግል እላ ሰዓት ዱሉይ ለዐለ አክባር ዲብ እላ ተማ። ምሴት ኬር ወበርከት ምስል ለተሌ በራምጃትና።